ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 15 ዲሰምበር ሰነት 2022 ዱሉይ ለሀለ አክባር ለቀርብ እግልኩም አድም ሳልሕ ሐሪሽ አነ። ከክመ ልሙድ አርእስ አክባር። አቅሊም ቅብለት በሐር ቀያሕ መሕበር ጎማት ዲብ ፍገሪት ወጠንያይ እምትሓን ሳምናይ ፍስል ወዴ። እት አቅሊም ምግብ ሲሚናር ዲብ ቃኑን ወዳፍዖት ጀራይም ገብአ። መሕበር ሸባብ ወደረሰ ፈርዕ አቅሊም ዐንሰበ ነዘሞት ወአትፋዞት አንፋሩ ቀየማ። አሜሪካ እግል ዩክሬን ለጠወረ ድድ ጥያራት ንዛም ሰዋሪክ እግል ተሀብ ክምሰልተ ተአመረት። ሕኩመት ፔሩ ዲብ ዐደ ቃንጽ ለሀለ ነሐር እግል ተሀውን ሓለት ብጻዕ ዐለነት። ሐካይም ብሪጣንያ እብ ሰበብ ኢረኪብ ማህየት ግርፈ ሽቅል ወዱ። መርሐበ ብኩም ዲብ ተፋሲል አክባር። እት አቅሊም ቅብለት በሐር ቀያሕ ፍገሪት ወጠንያይ እምትሓን ሳምናይ ፈስል ለጌምም መሕበር ጎማት ዲብ መዲነት ግንዳዕ ገብአ። እሊ ለከስስ ተቅሪር ምን ሓምድ አቡበከር። እት እቅሊም ቅብለት በሐር ቀያሕ እት ወጠንያይ እምትሓን ሳምናይ ፈስል እት ሰነት ድራሰት 2021 ወ2022 ለሰጀለት ፍገሪት ለጌምም መሕበር ጎማት እት መዲነት ግንዳዕ ሰርገለ። እተ ምን ሙዲርያት ገልዐሉ፣ ፈሮ፣ ባጽዕ፣ ደህላክ፣ ሽዕብ ወግንዳዕ ለትፋገረው መስኡሊን ከደማት ተዕሊም፣ ሙሽሪፊን፣ ሙዲሪን ወብዕዳም ናይ ሽቁል ሰብ ሽርከት ለሻረከው እቱ መሕበር ጎማት፣ እት ፈርዕ ውዛረት ተዕሊም እቅሊም ቅብለት በሐር ቀያሕ መመቅረሓይ ወጠንያይ እምትሓን ሳምናይ ፈስል ኡስታዝ አሕመድ ዑመር እተ ቀደመዩ ተቅሪር፣ ቅያስ ነጃሕ እብ ደረጀት እቅሊም 25.5 ምእታይት ክምሰል ዐለ፣ እሊ ህዬ ሰኒ ድሁር ክምቱ እት ሸርሕ ለመሻክል እብ ዋጅብ እንደ ትፈረገ ሕሉል እግል ልርከብ ኩሎም ሰብ ሽርከት እብ መትሐሳር እግል ልክደሞ ትላከ። እት ቅስም ዓም ተዕሊም መስኡለት ወጠንያይ እምትሓን ዶክቶረት ሐሊመ ሙሐመድ እብ ተረተ፣ እት መዲነት ወብሩር ለልትርኤ ፈርግ እግል ልጭበብ ናይ ሕበር ጅህድ እግል ልደቀብ፣ ክምሰሌሁመ መዳርስ እት ፍንጌሀን ጅግራ እግል ልግበእ ሙሁም ክምቱ ሐበረት። መስኡል ፈርዕ ውዛረት ተዕሊም እቅሊም ቅብለት በሐር ቀያሕ ኡስታዝ ረሺድ ሙሐመድ ዑስማን ህዬ፣ ፍገሪት ደረሰ እግል ትትሓየስ እት አግቡይ ሕፍዝ ወመትነፍዖት ወቅት ወአርዛቅ መታበዐት እግል ትግበእ፣ መዓወነት ዋልዴን፣ ሙደርሲን ወደረሰ ህዬ እግል ትደቀብ ዲብ ለአትፋቅድ፣ እት የመሞት ሙደርሲንመ መሻክል እግል ኢለሀሌ ሕፍዝ ገብእ ክምሰል ሀለ ሸርሐ። እተ ሙናሰበት እግል በርናምጅ ደሪስ ወአድረሶት ለለደቅብ ውራቅ ሕፍዝ እብ መስኡል ውሕደት ወጠንያይ እምትሓን ሳምናይ ፈስል መምህር ሀብተ አስፈሀ ትቀደመ። መሻርከት እብ ተረቶም ድዕፍ ላለርኡ ደረሰ እግል ልትፈረጎ፣ ሳምናይ ፈስል ተጃርብ ለቦም ሙደርሲን ባቅዓም እግል ልትየመሞ፣ ሱሳይ ወሳብዓይ ፈስል ደረሰ እብ ፍንቱይ እግል ልትጸበጦ ለልብል አራእ ቀደመው። ሐምደካ ሓምድ አቡበከር። እት አቅሊም ምግብ ፈሬዕ መሕበር ወጠን አዋልድ አንሳት ኤረትርያ ምስል ፖሊስ እብ መትዓዋን ለነዘመዩ ሰሚናር ቃኑን ወዳፍዖት ጀሪመት ዲብ ዮም 13 ወ14 ዲሰምበር ዲብ አስመረ ገብአ። እተ ሐድ 1000 አንፋር ናይለ መሕበር፣ ወካይል ውዛራት፣ ምዴርያት ወብዕድ አጅህዘት ሕኩመት ለሻረከው እት ሲምናር፣ ቃይድ ፖሊስ አቅሊም ምግብ ሌተናል ኮሎኔል ግርማይ ገብረመስቀል፣ ለሀደፍ እት ቃኑን ወዳፍዖት ጀሪመት ለህሌት ፈዛዐት እንዴ ትወቀለት፣ እት አዋልድ ለጀረ ጀራይም ወአክጣእ እግል ልትሰያሕ ለሰደ አፍካር እግል መትባዳል ክምሰልቱ ሸርሐ። ሩእየት ፖሊስ ኤረትርያ ሰላም ወመስኩበት እግል ልትመደዳ ወቃኑን ለቡ መጅተማዕ ብንየት ክምሰልቱ ለሸርሐ ሌተናል ኮሎኔል ግርማይ፣ እሊ እግል ልትአከድ ጌጋታት ወጀራይም እግል ዳፍዖት ልትሸቄ ክምሰል ሀለ ሐበረ። እተ ሲምናራት ለሻረከያ ቃዳት መራክዝ ፖሊስ እብ ተረተን፣ ሰብ ጀሪመት አጊድ እግል ልትጸበጦ ሸዐብ መዓወነቱ እግል ልወቅል ትላከያ። መስኡለት ፈሬዕ መሕበር ወጠን አዋልድ አንሳት ኤረትርያ አቅሊም ምግብ አሰይደ አለም በላይ ህዬ፣ ለእብ ፖሊስ ተሀየበ ሲምናር እግል ዝያድ ሽቅል እርደት ለለጠፌሕ ሰበት ቱ፣ እብ መትሐሳር እግል ልትርኤ ትላኬት። መሻርከት እብ ተረቶም እሊ ለመስል ሲምናራት ዲብ ደረሳ እብ ርሒቡ እግል ልግባእ ወፖሊስ ህዬ ምን ሸዐብ ሐብሬ እተ ለትበጽሑ ዲቡ ወክድ ምስዳር ሻፍገት እግል ልንሰእ ለልብል ወብዕድ አራእ ቀደመያ። መሕበር ወጠን ሸባብ ወደረሰ ኤረትርያ ፈርዕ አቅሊም ዐንሰበ ዲብ ነዘሞት፣ አትፋዞት ወጠወሮት መቅደረት አንፋሩ ለለአትናይት ወራታት ክምሰል ሰርገላ ዲብ ዮም 10 ወ11 ዲሰምበር ዲብ ዒላ በርዕድ እተ ወደዩ እጅትማዕ ሸርሐ። መስኡል ለፈርዕ ሻብ አዛዚ በረከትአብ እተ ቀደመዩ ተቅሪር፣ መትመዳድ መትነዛም እት ኩሉ እዳራት ደዋይሕ፣ ነዘሞት ተእሂል ዲብ ኩለን ምዴርያት፣ ጠወሮት መራክዝ ሸባብ ክምሰልሁመ መቅደረት ሽባን ለአታይን መባደራት ፍጥር ወስናዐት አትናያት ምነ ዲብ ፍዕል ለአተርጀመ አግደ አሽቃሉ ክምሰልቱ ዲብ ሸሬሕ፣ እብ ዛይደት መሻረከት ሸባብ ወሰብ ሽርከት ህዬ እብ ዐውተ ክምሰል ተመ አከደ። መስኡሊን ውሕዳት ምዴርያት እብ ጀሀቶም፣ እት መትነዛም ወአትፋዞት ሸባብ ለአትሀየበ ተእሂል ክምሰልሁመ ዶር ሸባብ ዲብ ኬወ ዐማር ለአከስስ ተቃሪር እብ ተፋሲሉ ቀደመው። ስክርቴር ጀብህት ሸዕብየት እግል ዲሞቅራጥየት ወዐዳለት አቅሊም ዐንሰበ አሰይድ ሀይሌ ተወልደብርሃን እተ ለአስመዐ ከሊመት፣ ነዘሞት ሸባብ እግል ሐቴ ጀሀት ሌጠ ክምሰል ኢልተረክ ዲብ ሸሬሕ፣ መትነዛም መሕበር እግል ወሰኦት ለአንበተ ካድም ዝያድ እግል ልተላሌ ትፋና። እት ካቲመ ናይላ እጅትማዕ ሓክም አቅሊም ዐንሰበ ሰፊር ዐብደለ ሙሳ፣ እግል መሻርከት እተ ሓድር ተየልል ወጠን ወበራምጅ ዐማር ክምሰልሁመ አውለውያት አቅሊም እቱ እንዴ ረከዘ ለሀበዩ ሸሬሕ፣ ታሪክ ኤረትርያ ታሪክ ሸባብ ሰበት ቱ፣ ዶር ሸባብ ዲብ ክሉ ወጠንያይ በራምጃት እግል ሊዚድ እብ መትሰባል መትጻጋም ክምሰል ለአትሐዜ ወድሐ። ውሕደት ቃኑን ወንዛም ምዴርየት መንደፈራ ሕፍዘት በዳዬዕ እግል አድመኖት ዲብ መአሰሳት ትጃረት ለገብአ አሽቃል ራቀቦት ፍገሪት ሰኔት ትትረከብ ምኑ ክምሰል ህሌት ተአመረ። እሊ ለአትሸርሐ ለውሕደት እትለ ሰነት ጎነ እበ ወዴተ መራቀበት መደቱ ለሐልፈት በዳይዕ እግል ሸነኮት ዲብ ዮም 13 ዲሰምበር እተ ገብአት መናሰበት ቱ። ለነደ በዳይዕ እግል ዓፍየት አዳም እብ ዓመት ዓፍየት አጀኒት ወአግሩዝ ህዬ እብ ፍንቱይ ኤዝያይ ላቱ 26 ጅንስ ለልትበላዕ ወለልትሰቴ ክምሰልሁመ ምክያጃት፣ አንፋር ቃኑን ወንዛም፣ ተጃረት ወነዳፈት ድዋር እበ ወደዋ መዓወነት ቱ ለትጸበጠ። መስኡል ውሕደት ቃኑን ወንዛም ምዴርየት መንደፈረ አሰይድ መሐመድ ኬር በሺር እግል ኤሪና እተ ለሀበየ ሐብሬ፣ ለወራታት መራቀበት ዲብ ለትፈናተ አውካድ ክምሰል ትነስአ ዲብ ለሐብር፣ እብ ሰብ መአሰሳት እብ ትሉሉይ መታብዐት እግል ሊደው ወበዳይዕ ፋስድ ምን ጽባብሖም እግል ልወርኩ ትወሰ። ዳርሰት ዕሉም ዓፍየት ሸዐብ ሻበት ፌበን ሀይሌ እብ እንክራ፣ ብዳዐት ፋስደት መደረተ ዐባይ ክምሰልተ ዲብ ተፍህም፣ ሸዐብ ለእግሉ ልትዛቤ በዳይዕ ዕለቱ እንዴ ረአ እግል ልትአከድ ምኑ ከልንስኡ ትወሴት። ሓይሳም ወሓይሳት አክባር ካርጅ ህዬ ሐቆለ መዐደይት አቀብለኩም እቡ። አሜሪካ ክምሰል ክፋል ናይላ እግል ዩክሬን ለትወድየ ሰዳይት ፓትሪዮት ለትሰማ ለትጠወራ ድድ ጥያራት ንዛም ሰዋሪክ እግል ትንደእ ዲበ ክምሰልቱ አትአመረት። ለጥዉር ዘበናይ አስለሐት፣ ህጁማት ጣኢራት፣ ክሩዝ ወባለስቲክ ሰዋሪክ እግል አፍሸሎት መቅደረት ለቡ ዲብ ገብእ፣ ኦሮት ምነ አሜሪካ ለትትፋወሽ እቡ ዘበናይ አስለሐት ክምሰልቱ ልትሸራሕ። መክተብ ውዛረት ድፋዕ አሜሪካ እተ አፍገረቱ ሸሬሕ፣ ሩስያ ዲብ ዩክሬን ትወድዩ ለህሌት ህጁማት መቅደረት ናይለ ዐድ እግል ተአትሐውን ለትወድዩ ክምሰልቱ ዲብ ሸሬሕ፣ እላ እግል ዩክሬን ትትሀየብ ለህሌት ሰዳይት እሊታት እግል ጋብሆት ለአመመት ክምሰልተ ወድሐ። ሕኩመት ሩስያ እተ አፍገረቱ ሸሬሕ ህዬ፣ ለሚሳይላት ዲብ ዩክሬን ትወተደ ምን ገብእ፣ እግል ደመሮቱ ምስዳር ክብድት ክምሰል ትትነሰእ ሕዝርት ህሌት። አሜሪከ ወድወል አውሮፓ እግል ዩክሬን ለሀይባሀ ለላ ሰዳይት አስክ እላ ዲብ ቀየሮት ሜዛን ሒለት ለአምጸቱ መናፍዕት ክምሰል ይሀላቱ ለልትሸራሕ። ሕኩመት ፔሩ ዲብ ክላ ለዐድ ቃንጽ ለሀለ ነዐር ወመሻክል እግል ልትሀወን ዲብ ኩላ ፔሩ ሓለት ብጽዓ ዐለነት። እለ ማሌ ለአትቀረረት ሓለት ብጽዓ እግል መደት ወሬሕ ለትተላሌ ክምሰልተ ለሸርሐት ሕኩመት ፔሩ፣ አትሐዘ ምን ገብእ ለሓለት ብጽዓ እግል ትትራየም ክምሰል ቀድር ወግም ሃይበት ህሌት። መጅልስ ፔሩ እግል ርኢስ ፔድሮ ካስቴሎ ዲብ አወላይት ሳምን ናይ እሊ ወሬሕ ጎና ምን ስልጠቱ ሐቆለ ከረዩ፣ እተ ዐድ እበ ቀንጸ ነዐር ብዝሓም አንፋር ክምሰል ቀተለው ወመሻክል ኢመስኩበት ክሉቅ ክምሰል ሀላ ተቃሪር ምነ ደውለት ለአፍህም። እት ወሬሕ ጁላይ ሰነት 2021 ዲብ ስልጠት ለመጽአ ርኢስ ፔድሮ ካስቴሎ፣ ዲብ ዮም 7 ዲሰምበር ምን ስልጠቱ ክምሰል ከረ ወእብ ናይበቱ ለዐለት ዲና ቦልዋርቴ ክምሰል ትበደለ ለልትዘከር ቱ። እሊ ተጠውራት ሐዲስ እተ ዐድ ለዐለ ፍንጌር ስያሰት ዝያድ እግል ልመክሩ ክምሰል ቀድር መሐልሊን ስያሰት ወግሞም ለሀይቦ ህለው። ሐካይም ብሪጣንያ ከደማት ዓፍየት ብሪጣንያ ለቀደመዉ ጠለባት ወሱክ ማህየት ወአትሓያስ ተየልል ሽቅል እዝን ጽምት ሰበት ተህየበቱ፣ ዮም 15 ዲሰምበር ግርፈ ሽቅል ወደው። እላ ዲብ ታሪክ ብሪጣንያ ናይ ሰልፍ ክምሰልታ ትትሸራሕ ለህሌት ግርፈ ሽቅል፣ እት 76 እስብዳልያት ናይለ ዐድ ለአሸቁ ዝያድ 100,000 ሐካይም ሻርኮ ዲበ ክምሰል ህለው እሙር ህላ። እብ ሰበብ እላ ንስት ለህሌት ምስዳር ግርፈ ሽቅል ሻፍግ ከደማት ዓፍየት እብ ዓመት ወዐመልያት ሕማማት ከርስ ህዬ እብ ፍንቱይ ባጥር ክምሰል ሀላ ተአመረ። ለሸቃለ ከደማት ዓፍየት 19 ምእታይት ወሱክ ማህየት እግል ልግበእ እግሎም ቱ ጠልቦ ለጸንሐው። ምናተ፣ ሕኩመት ብሪጣንያ እሊ ልትቀደም ለሀለ ጠለባት ምን ለዐል መቅደረተ ክምሰልቱ ዲብ ሸሬሕ፣ ዝያድ 4 ምእታይት ወሱክ ማህየት ክምሰል ኢትወዴ እግሎም ቱ ለሕብርት ለህሌት። እሊ እት ብሪጣንያ ወሱክ ማህየት ለጠልብ ሊካ ዲብ ትደቀብ ትመጽእ ክምሰል ህሌት ለአከደ ተቃሪር፣ ሸቃላ መዋሰላት ባቡር እተ ሐልፈያነ ሰለስ ምዕል እለ ለትመስል ምስዳር ክምሰል ነስአው ለልትዘከር ቱ። ሓይሳም ወሓይሳት አክባር እግለ ሐልፈዮም ህዬ ለዐበየ ርእሱ እግል እድገም እግሎም። አቅሊም ቅብለት በሐር ቀያሕ መሕበር ጎማት ዲብ ፍገሪት ወጠንያይ እምተሓን ሳምናይ ፈስል ወዴ። እት አቅሊም ምግብ ሲምናር ዲብ ቃኑን ወዳፍዖት ጀራይም ገብአ። ማሕበር ወጠን ሸባብ ወደረሰ ፈረ አቅሊም ዐንሰበ ነዘሞት ወአትፋዞት አንፋሩ ቀየማ። አሜሪካ እግል ዩክሬን ለጠወረ ድድ ጥያራት ንዛም ሰዋሪክ እግል ተሀብ ክምሰልቱ አተመረት። ሕኩመት ፔሩ ዲብ ዐዳ ቃንጽ ለሀለ ነዐር እግል ልትሀወን ሓለት ብጽዓ ዐለነት። ሐካይም ብሪጣንያ እብ ሰበብ ኢረኪብ ማህየት ግርፈ ሽቅል ወዱ። ከሓይሳም ወሓይሳት መተቅብለትና ለእግል ዮም ምሴት ዱሉይ ለአክባር እትለ ተምም። ምሴት ኬር ወበርከት ምስል ለተሌ በራምጃትና።